መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ ቀድም፣ እግል ዮም 1 ሰብተምበር ዱሉይ ለሀላ አኽባር ቀበት ዐድ ወካርጅ እግል ቀድምኩም ቱ። ሰልፍ አርእስ አኽባር። ሄለል ሰብተምበር ዲብ ዐድ ወካርጅ እብ ለትፈናተ ወራታት ዘከረት። እት ሙዲርየት ምግብ ደንካልያ ለትሸቀ ከዛን ራሞዳ ደሐራ። እት መድረሰት መአንበታይት ቀሐውተ አርበዕ ፈስል ሐዳይስ ዮም 31 ኦገስት ደሐራ። ቬንዙዌላ ምን አሜሪካ እግል ልምጸእ ለቀድር ህጁማት በሊስ ክምሰል ተሀይብ እቱ ሸርሐት። ጀርመን ለብተን ገሌ አንፋር ድወል ሙዳቅ መፈወድየት እትሓድ ኤውሮፓ ዲብ ይማም መነዕ እስራኤል ከርዐያ። ሜርሐት አንፋር ድወል ሙነዘመት መዓወነት እድንያይ እቅትሳድ ሻንጋይ 24 እትፋቅ ፈረመው። ተፋሲል አኽባር። ሄለል ሰብተምበር፣ ዝክረት 64 ሰነት መትአንባት ግድለ ስላሕ ሸዐብ ኤሪትርያ ዲብ ዐድ ወካርጅ እብ ለትፈናተ ወራታት ዘከረት። ተፋሲል እሊ ከበር እሊ ምን ሳልሕ ሙሳ ወድ ሐቢብ። ሄለል ሰብተምበር፣ ዝክረት 64 ሰነት መትአንባት ግድለ ስላሕ ሸዐብ ኤሪትርያ ዲብ ዐድ ወካርጅ እብ ለትፈናተ ወራታት ዘከረት። እብ ልጅነት ዓያድ ወጠን እንዴ ትነዘመ፣ ማለ 31 ኦጎስት ዲብ አስመረ ቃዐት ሲነመት ሮማ ለቀርበ፣ ክልኤ ሳዐት እብ ኤሪ ቲቪ ሙባሽር ለትቀደመ በርናምጅ ዓዳት፣ ምራድ ሸዐብ ኤሪትርያ እግል ሕርየት ወጀላበ ለትዳፈዐ ዐውል ቃሊ ለሓለፈዩ መስደድ፣ ልእከት ሄለል ሰብተምበር ወአጅያል ለተአረፈዐ መስኡልየት እተ ክምሰሌሁመ ስሙድ ሸዐብ ኤሪትርያ ለሸርሕ ጽበጥ ዐለ እቱ። ለገዳይም ወሸባብ ፈናኔን ለቀደመዉ እብ ስስዒት ለተለ በርናምጅ፣ ለትፈናተ መራሕል ተእሪክ ለወክል ሐዲስ ወለትደገማ ቱ። እሊ ክእነ ዲብ እንቱ፣ ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት ለአምዕል ቃልየት ዲበ አፍገረቱ ሸሬሕ፣ ልእከት ሄለል ሰብተምበር ሰነት 2025፣ ክም ዲመ መካስብ ሰውረት እግል ልትሐፈዝ፣ ወሕርየትነ ወስያደትነ እግል ንዕቀብ፣ ዲብ ዐማር ወዐቦት እግል ንክደም፣ ክመ ናይ ማሌ ኢልትቀደር ለመስል ከለትቀደረ፣ ዮምመ ኢልትቀደር ለመስል ክም ልትቀደር እንዴ አመነ ከዲም ክምቱ አከደት። እብ ጀሀት ብዕደት ኤሪትርይን ስካን ቺካጎ፣ ራሊ፣ ዱርሃምን ቻፕል ሂል አሜሪካ፣ ኦስትርያ ወአማን ስዑድያ ሄለል ሰብተምበር እብ ነያረት ክም ዐየደው ለበጽሐተነ ሐብሬ አፍሀመት። እት ሙዴርየት ምግብ ደንካልያ፣ እዳረት ደዋይሕ አፋምቦ እብ ዝያድ 4 ሚልዮን ናቅፋ ለትሸቀ ከዛን ራሞዳ ዲብ ዮም 30 ኦጎስት ደሐረ። ለከዛን 45 ምትር ሪም፣ 9.5 ምትር ስምጥ ለቡ ዲብ ገብእ፣ ሐድ 300 አልፍ ምትር ሙካዕብ ማይ እግል ልጽበጥ ክምሰል ቀድር ለብናሁ ለታብዓ ሙሀንድስ መርሃዊ ኢሳቅ ሐበራ። መመቅርሓይ ሽቁል ለሙዴርየት ምግብ ደንካልያ አሰይድ አድም ዐብደላ እብ ጀህቱ፣ ሕኩመት ኤሪትርያ ምን አዕመል ሕርየት አሽራም ወባስካት ሐን አርድ ዲብ ትሸቄ፣ መሕገዝ ማይ ለባካት እግል ልርሀት ከድም ክምሰል ጸንሐት እንዴ ሐበረ፣ ለከዛን ሐል እግል ለአምጽኦት መርሀዮ ለለሀይብ ምነ ሽቁል ለትረከበ ተጃርብ ህዬ እግል ክእነ ለመስል አርድየት ክምሰል ለአጠፍ ሐበረ። መስኡል ቅስም ሐርስ ወዘርእ ሙሀንድስ ዑመር መሕሙድ እብ ጀህቱ፣ ከዛን ራሞዳ ዲብ አብካት ለሀላ ወዐወሊ ወሐን አርድ ለትሸቃ ባስካት ማዩ ክምሰል ትረዘቀ ወዲብ ወራታት ሐርስ ለለአትናይት ክምሰልቱ እንዴ ሐበረ፣ ዶር ለቀደመየ መአሰሳት ሐመደ። ቃይድ ለዲብለ ሽቁል ከዛን ዶር ሜርሓይ ለቀደመት ውሕደት ህዬኒ፣ አርሀዮት መሕገዝ ሸዐብ ምን መሃም ቅዋት ድፋዕ ኤሪትርያ ክምሰልቱ እንዴ ሐበረ፣ ዲማ ዱልያም ክምሰልቶም አከደ። ሓክም እቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ ዲበ አስመዐ ናይ ካቲመ ከሊመት፣ እስትራተጅያይ ዐማር ኤሪትርያ መሻረከት ሸዐብ ወመቅደረት ኖስ አውለውያት ለተሀይብ ክምታ እንዴ ሐበረ፣ ከዛን ራሞዳ ተአምርታ ናይ እሊ ክምታ ሐቆለ ሸርሐ፣ መርዒት ወመታብዐት እግል ልግበእ እግሉ ተሐሰበ። እት ደንጎበ ዲበ ሽቁል ለሻረከው ወዶር ለቀደመው ጀሃት ሸሃደት ተሀየበው። መድረሰት መአንብታይት ቀሐውታ ዝያድ 2 ሚልዮን ናቅፋ ለፈግረ እግሉ አርበዕ ፈስል ሐዳይስ ዮም 31 ኦጎስት ደሐረ። መስኡል ፈርዕ ተዕሊም እቅሊም ምግብ መምህር በላይ ሀብተጋብር ዲብ አስመዐ ከሊመት፣ ለዐለ ጭብ እንዴ አፍሀመው መባደረት ለነስአው ጀሃት እንዴ ሐመደ፣ ለመድረሰት ምን ሰነት ድራሰት 2025/26 እንዴ አንበተት፣ ክድመት ምግባይት ደረጀት እግል ተአንብት ክምቱ አብርሀ። እት እዳረት እቅሊም ምግብ ሙዲር ዓም ቅስም እዳረት ወማልየት አሰይድ ተኪኤ ቀለተ እብ ጀህቱ፣ ለትነስአት መባደረት ዲብ አብካት ለተአመጽኡ ተቅይር እንዴ ዘክረ፣ ዲበ መጽእ ወክድ ለልትኤተን በርናምጅ እዳረት እቅሊም ሐድ ቅድረታ ክምሰል ትትሳደ እቱ አከዳ። ሙዲር ለመድረሰት መምህር ሙሉጌታ በይነ እብ ጀህቱ፣ ዲበ ሐልፈ ወቅት መሻክል ጭብ አፍሱል እበ ተፋሲል እንደ ሸርሐ፣ ለአፍሱል መርሀዮ ክምሰል ለሀይብ አፍሀማ። ለመሽሮዕ እብ መዓወነት መክተብ ሀይአት አርካን ውዛረት ድፋዕ ወስካን እዳረት ቀሐውታ ወጸሎት ክምሰል ትሰርገለ ርኢስ ለጅነት ብናእ መድረሰት አሰይድ ገብረእግዚኣብሄር ሽበሺ ሐበራ። እብ ደንጎባ ዶር እግላ ቀደመዮ ሸሃደት ሐምዴ መክተብ ሀይአት አርካን ውዛረት ድፋዕ እብ መርመር በህለት ማርሞ ለትሸቀ ረምዝ ተሀየባ። እት መድረሰት ዋርሳይ ይከአሎ ሳዋ፣ እግል ሰፋየት ወራት ደሪስ ወአድረሶት ወነዋቅስ ከእንደ አሌሌከ ሐል እግል ልትባሰር ለአመመት ዝያድ 700 ሙደርስ ለሻርከው እተ ህድግ ገብአ። ማለ 31 ኦገስት ዲበ ለገብአ ህድግ፣ ሙዲር ለመድረሰት መምህር ርእሶም ገብረሂወት፣ ሙደርስ መሰል ወሜርሓይ ሙጅተመዑ ሰበት ቱ፣ ለህለ እግሎም መካስብ እንዳ ሐፍዘው፣ ነዋቅሶም እንዳ አርተዐው፣ መሃሞም እብ ዕብት እግል ለአትምሞ፣ እብ ፍንቲት ዲብ እዳረት ወመትነፋዕ ወቅት እግል ልትሸቀ ትፋና። ቃይድ መርከዝ ተድሪብ ክድመት ወጠን ውዛረት ድፋዕ ሜጀር ጀነራል ረመዳን ዑስማን አውልያይ እብ ጀህቱ፣ ሙደርሲን ዝያድ ዲብ ብናእ አጅያል እግል ልረክዞ እንደ አትፋቀዳ፣ ለህላ መጋድዐት እግል ልርታዕ ክምሰል ልትከደም አከዳ። ሙደርሲን ወደረሰ መድረሰት ዋርሳይ ይከአሎ ከደማት ታምም እግል ልርከቦ ወወራታቶም እብ ዋጅብ እግል ልሰርግሎ ጅህድ ክምሰል ገብእ ለሸርሐ ቃይድ መርከዝ ተድሪብ ክድመት ወጠን ኮሎኔል ደበሳይ ግዴ፣ ወራታት ደሪስ ወአድረሶት እግል ትትዓወት ክም ዲመ ሐድ ቅድረቶም ዶሮም ክምሰል ቀድሞ አከዳ። ሙደርሲን እብ ጀህቶም ወራታቶም እብ ዋጅብ እግል ልሰርግሎ ለልትሐዘ ከደማት ወአላት እግል ልትዳለ እግሎም ተሐሰበው። እት ሙዲርየት ሰንዓፈ ዲብ 54 አምዕል ዝያድ 900 ሚሊ ሊትር ለትቀየሰ ዝላም እንዳ ዘልመት፣ ዲብ አዳም፣ ሐይዋናት፣ ዘርእ፣ አብያት ወመአሰሳት መደረት ክምሰል አጅሬት መክተብ ሐርስ ለሙዲርየት ሸርሐ። ተፋሲል እሊ ኸበር እሊ ምን ዓሻ ዑስማን። በዐል መቅደረት ዘሪእ ሻብ ዕቁባይ መብራህቶም እግል ኤሪና ዲብ ሀበየ ሐብሬ፣ እተ ምዴርየት ክል ሰነት እግል ልትረከብ ለወጅብ ቅያስ ዝላም ምን 400 እስክ 600 ሚሊ ምትር ክምሰልቱ እንደ ሐበራ፣ ዮም ዓመት 945 ሚሊ ምትር ክምሰል ሰጀለ እንደ ሐበራ፣ ዲብ ሐምስ እዳረት ደዋይሕ መትመዳድ ምግባይ ለዐለ እግለ ዝላም ዘልም ዲብ ህሌት፣ ዲብ 17 እዳረት ደዋይሕ ቅዝር ወምን ቅዝር ወለዐል ክምሰል ዐለት ሐበራ። እብ ፍንቲት ዲበ ሐልፈ ወርሕ ኦገስት 408.5 ሚሊ ምትር ምን ዘልመት፣ ቀደም እላ ምነ ኢትረአ ተየልል ክምሰልቱ እንዴ ሸርሐ፣ ዲብ ወርሕ ሰብተምበር ዝላም እግል ተአተላሌ ሰበት ቀድር፣ ስካን እብ ዓመት ሰብ ንዋይ ወሐረስቶት ህዬ እግል ልደጎጎ ተሐሰባ። መስኡል ውሕደት ዐማር እቅትሳድ አሰይድ ሐጎስ ይብራህ እብ ጀህቱ፣ እበ ዲብ ወርሕ ኦገስት እብ ትሉሉይ ለዘልመት ዝላም ዲብ 17 እዳረት ደዋይሕ 66 ቤት ልትደመረ ዲብ ህለያ፣ 975 ቤት ደረር ክምሰል ጀረ እተን፣ እብ ሰበቡ ህዬ ኦሮት ነፈር መይት ዲብ ሀላ፣ ኦሮት ጅራሕ ክምሰል ሳደፈዩ፣ ወ158 ረአስ ምን አጣል ወአባግዕ፣ ሰማን ረአስ ምን ሐ ወ13 መጽዐን ውሒዝ ክምሰል ገለዮም ሐበራ። አሰይድ ሐጎስ እንደ አትለ እብ ሰበብ ዝላም ወህተ ለሰበበቱ ውሒዝ አግቡይ ረድምየት እብ ሀረዲት እንደ ዳብአ ሐረከት መካይን ባጥረት ክምሰል ህሌት ሐበራ። መስኡለት እዳረት ደዋይሕ ሐኪር አሰይዳ አዳነሽ ሐጎስ ህዬ፣ ሸዐብ ወመአሰሳት ሕኩመት እግል ሰዳይት ተእረይ ወአሳናይ አብያቶም ዶሮም እግል ልቀድሞ ትላኬት። እት ምዴርየት ባርንቱ ለህሌት መድረሰት ምግባይት ወካልኣይት ደረጀት ቢሻ፣ ዲብ ደረሳ ንየት መጃገረት እግል ትስበቅ፣ ዲብ እምትሓን ሸሃደት 12 ፈስል በህለት ማትሪክ ንቃጥ ውቅል ለረክበው አንፋር 37ይት ዶረት ክድመት ወጠን ጀዋእዝ ተሀበት። ለዲብ ዮም 30 ኦገስት ለገብአት ዓደት፣ እብ መዓወነት ልጃን ዋልዴን ወመድረሰት ለትነዘመት ክምሰልተ ለሐበረ ሙዲር ለመድረሰት መምህር ካሕሱ ፍቅረ፣ እግል ሙደርሲን፣ ዋልዴን ወልጃን ዋልዴን ወደረሳ ሰናይኩም ቤላ። ለደረሳ ምን ሰለስ እስክ አርበዕ ንቃጥ ለአምጽአው ዲብ ገብኦ መዳልየት ወዲብ ለተለ ምህሮ ኩልያት ለሰድዮም አላት ተሀየበው። ረኢስ ለጅነት ዋልዴን አሰይድ ሐጎስ ገብረማርያም፣ ለበርናምጅ ዲብ ደረሳ ንየት መጃገረት ለከልቅ ክምሰልቱ እንደ ሐበረ፣ ደረሳ እሊ ሀደፍ እሊ እንደ ፈሀመው ዝያድ እግል ልጅሀዶ ዲብ ኩሉ መሰል ሰኔት እግል ልግብኦ ትፋና። እብ ፈርዕ ተዕሊም መስኡል ከደማት፣ እት ፈርዕ ተዕሊም መስኡል ከደማት ተድሪስ መምህር ትዝጊ ግርማጽዮን ህዬ፣ ገበይ ምህሮ ረያም ወሰብር ወመትሰባል ለትጠልብ ክምሰልተ እንደ ሐበረ፣ ደረሳ ለራክባሙ ሀለው ፍገሪት እንደ ሐፍዘው፣ ዲብ ለትወቀለት ደረጀት እግል ልብጽሖ እግል ልክደሞ አትፋቀደ። ሙዲር ዓም ቅስም ከደማት እጅትማዕየት አሰይድ ፍራንኮ ኩባባ ወሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጀብረ፣ እተ ለቀደመው ከሊማት፣ ብቃዐት ተዕሊም ወደሪስ እግል ትስነ ለገብእ ጅህድ፣ ምጡር እግል አትናያት ደረሳ ወፈዳብያም ለገብእ ወራታት ሕበር እግል ልትከደም አትፋቀደው። እተ መናሰበት መሰል ሰኔት ላቱ መምህር ተስፋልደት ዘርእማርያም፣ እግላ ምን 3.4 አስክ 4 ንቃጥ ለአምጸው ደረሰ ናይ ማል አትናያት ክምሰል ወደ ወኪል ኤሪና ሐበረ። ሒሳም መተቅብለትና ዲብ አክባር ካርጅ እግል ንትዐዴ። ቬንዙዌላ ምን አሜሪካ እግል ልምጸእ ለቀድር ህጁማት በሊስ እግል ተሀብ እቱ ዱሊት ክምሰል ህሌት ሸርሐት። ወዚር ድፋዕ ቭላድሚር ፓድሪኖ ዲበ ለሀበዩ ሸርሕ፣ አሜሪካ ስያደት ዐዳ ሐቆ ኬደት ጄሽ ቬንዙዌላ እግል ልጋብሁ ዱሉይ ክምሰል ሀለ ሐበረ። ረኢስ ኒኮላስ ማዱሮ እብ አሳስ ለቀደመያ ሊካ፣ ጄሽ ለዐድ ስያደት ዐዱ እግል ልራቅብ ታያን ወደ ክምሰል ሀለ ለወዚር እብ ተውሳክ ሐበረ። ሕኩመት ቬንዙዌላ ዲበ ሐልፈ ሳምን ምስል ኮሎምቢያ ዲበ ልትሓደድ ድዋራት ዐዳ ዝያድ 15,000 ዐስከሪ ክምሰል ከሰት ልትዘከር። አሜሪካ ዐደዮት ሙከደራት እግል ትክረዕ እበ ትብል መሰምስ መራክብ ሐርብ ወዝያድ 400 አንፋር ጄሽ ዲብ በሐር ካሪብያን ሐቆ ለአትፈረረት ፍንጌ አሜሪካ ወቬንዙዌላ ለጸንሐ መትዐካራር ክምሰል ትኬለመ ልትሐበር ሀላ። ለፊራሮ ሰላም መንጠቀት ዲብ ብቆት ለትካሬ ወእድንያይ ቀዋኒን ለትከይድ ክምሰልተ ሕኩመት ቬንዙዌላ እንደ ሸርሐት አሜሪካ ጄሻ እግል ተአፍግር ትላኬት። ጀርመን ለብተን ገሌ አንፋር ድወል መፍወድየት እትሓድ ኤሮጳ ዲብ እስራኤል መንዕ እግል ልትቀረር ለቀደመዩ ኢማም ክምሰል ከርዐያሁ ትሸርሐ። እሊ ውዘራት ካርጅየት 27 ደውለት እትሓድ ኤሮጳ እብ ቀድየት ቅጣዕ ቀዛ እግል ልህደጋ ዲብ መዲነት ኮፐንሃገን ዴንማርክ ዲባ ለወደው እጅትማዕቱ ለትሸርሐ። ወዚር ካርጅየት ጀርመን ዮሃን ዋድፎል እተ ሀበዩ ሸርሕ፣ ለመፈወድየት እትሓድ ኤሮጳ ለተኤተና መነዕ፣ ዲብ ናይ ስያሰት ቀራር እስራኤል ወዲብ ቅጣዕ ቀዛ ለትነስኡ ምስዳራት ዐስከርየት ተእሲር እግል ለሀለ እግሉ ለሀለ በክት ሑድ ክምሰልቱ ወዐዱ ክምሰል ኢትዋፈቅ እቱ ሐበራ። መስኡለት ዐገል ካርጅየት እትሓድ ኤሮጳ ካጃ ክላስ እብ ጀሀታ፣ አንፋር ድወል ዲባ እት እስራኤል ደቅጥ እግል ሊዴ ልዳለ ለሀለ ኢማም ክምሰል አክተለፈያ፣ ዲብ ወክድ ቅሩብ ዲብ ውፋቅ እግል ልብጽሐ ለሀላ በክት ሐዋን ክምሰልቱ አትአመረት። ለመፈወድየት እትሓድ ኤሮጳ ለቀደመቱ ኢማም፣ እስራኤል ዲብ በርናምጅ ድራሰት ዕሉም ኤሮጳ እግል ኢትሻርክ እግል ትትከረዕ ወመአሰሳት እስራኤል ሐዳይስ ዲብ ቴክኖሎጂ፣ ሰዋጌን ለአለበን ጠያረት፣ ደሐን ሳይበር ወስናዐት ለለህይባሁ ተምዊል እግል ልብጠር ለአመመ ዐለ። እትሓድ ኤሮጳ፣ እስራኤል ዲበ ቅጣዕ ቀዛ ትወድዩ ለህሌት ጀራይም ምስዳር ምን ኢነስአ፣ እተ ምን ብዙሕ ጀሃት ዐገብ ዲበ መጽኡ ጻንሕ ቱ። ሜርሐት አንፋር ድወል ለሙነዘመት መዓወነት እቅትሳድ ሻንጋይ፣ ናይ እቅትሳድ፣ አምን ወዓዳት ዕላቀተን እግል ለአተርደ ለአመመ 24 እትፋቅ ፈረመው። ለሜርሐት እሊ እትፋቅ እሊ ለፈረመው ዮም ሄለል ሰብተምበር ዲብ መዲነት ታይጂንግ ዲበ ገብአ ወዕላ ናይላ ሙነዘመት ቱ። እምበል እሊ፣ ለተልያ 10 ሰነት ለሙነዘመት ለትትመራሕ እቡ ወአህዳፋ ለለአክድ ናይ ዐማር ወሳይቅ እስትራተጅየት እቱ ትሳደቀ። እብ ተውሳክ፣ እግል ደማነት ናይ መንጠቀት ወዓለም አምን እብ ዓመት፣ ግድላ ድድ እርሃብየን እብ ፍንቲት እግል ልትከደም ዲብ መፋሀመት በጽሐ። እተ መናሰበት ረኢስ ቻይና ሺ ጂንፒንግ ዲብ ሐድረት ወቅት ባንከት ዐማር ሙነዘመት መዓወነት ሻንጋይ እግል ትትአሰስ ላከ። ዲብ ሰነት 2001 ለተአሰሰት ሙነዘመት እቅትሳድ ወመዓወነት ሻንጋይ፣ ዲብ ወርሕ ጁላይ ሰነት 2024 ቤላሩስ እንደ ሓበረት፣ ዐደድ አንፋራ ዲብ 10 ክምሰል ትወቀለ ልትአመር። ከግድም ሐይሳም ወሐይሳት መታብለትና እግል ለሰዓት ለዱሉይ ለዐለ አኽባር ዲብ እላ ትማም ህሌና። አርእስ አኽባር እንዴ ቀረእኮ እግል ትሳረሕ። ሄለል ሰብተምበር ዲብ ዐድ ወካርጅ እብ ለትፈናተ ወራታት ትዘከረት። እት ሙዴርየት ምግብ ደንካልያ ለትሸቀ ከዛን ራሞዳ ደሐራ። እት መድረሰት ማንብደይት ቀሐውተ አርበዕ ፈስል ሐዳይስ ዲብ ዮም 31 ኦገስት ደሐራ። ቬንዙዌላ ምን አሜሪከ እግል ልምጸእ ለቀድር ህጁማት በሊስ ክምሰል ተሀይብ እቱ ሸርሐት። ጀርመን ለብእተን ገሌ አንፋር ድወል መፈወድየት እትሓድ ኤውሮጳ ዲብ ማም መንዕ እስራኤል ከርዐያ። ሜርሐት አንፋር ድወል ሙነዘመት መዓወነት እቅትሳድ ሻንጋይ 24 እትፋቅ ፈረመው። ደሐን አምሱ።